ምን ራድዮ ክርን ገቢል ኤርትርያ በርናምጅ ትግራይት ቃዝረት ሰላምቼ ዲብ እቀድም፣ ናይ ዮም ፈጅር በርናምጅና እግል ነአንብት አኽባር ለሰዓት እቀርብልኩም። እብ ምናሰበት ዒድ 40 ሰነት መትአሳስ መሕበር ወጠን አዋልድ አንሳት ኤሪትርያ እብ ደረጀት እቅሊም ምግብ ልትጋየስ ለጸንሐ በራምጃት ዮም 29 ኖቨምበር እት አስመረ ቃዐት ኤክስፖ እብ ናይረት ተማ። እተ መናሰበት እብ ሰብ ሰልጠት ሕኩመት ወጀብሀት እት ኤሪትርያ ምን ልትረከቦ ዲፕሎማሲይን እተ ከምሰልሁመ መትወክለት ድንያይ መሕበር ዐዙመት ለገብአት እሎም ጋሻ ወመትወክለት አንሳት እቅሊም ምግብ ሓድራም ዐለው። መስኡለት መሕበር ወጠን አዋልድ አንሳት ኤሪትርያ አሰይደ አለም በላይ ዲባ ለአስመዐተ ከህግያ፣ እድንያይ መሕበር አንሳት ኤሪትርያ እተ ሰውረት ኤሪትርያ ገድም አትመመት እተ ልትበህል እቱ ለዐለ ወክድ ክቡድ እስትራቲጅያይ እንስሓብ መትአሳሱ ዐባይ ተርጀመት ወልእከት ከም ዐለ እግሉ እንዴ ሸርሐት፣ ሕርየት ኤሪትርያ መትሀድመኖት እተ ለገብአ ረዪም ወክቡድ ንዳል አንሳት ለአርአያሁ ፈራሰት እትሊ ለህሌናሁ ዘመን ዲብ ታሪክ ናይ ሸዐብ ዓለም ለልትመጣወር ክም አለቡ እሊ ፈራሰት እሊ፣ ዲብ ሐልፈ 28 ሰኖታትመ እብ ሐዲስ ጂል ዲብ ዕቅበት እስትቅላል ወብናእ ዐማር ከም ደገመ ሐበረት። ሓክም እቅሊም ምግብ ሜጀር ጀነራል ረመዳን ዑስማን አውልያ እብ ጀሀቱ፣ ጀብሀት ሸዕብየት ፈዛዐት ወተንዚም አሳስ ናይ ዐውቴ ከምቱ እንዴ አድመና፣ መሕበር ወጠን አዋልድ አንሳት ኤሪትርያ ፍገሪት ናይ ሸዐብ አምሩ እንዴ ወቀላ፣ እብ መሕበር እግል ልትነዘም ለተበዐዩ ወእብ መትአያስ ለከድመቱ ስትራቴጂ ከምቱ ሐቆለ ሸርሐ፣ አዋልድ አንሳት ኤሪትርያ እት ዕዛል መሕበረን እንዴ ትከምከመያ፣ ሜዛን ሕርየት ወአድመኖት ለአርአያሁ ፍርስነት ወመሰባል ታሪክ ንዳል ኤሪትርያ ፍንቱይ ምዕራፍ ከም ጸብጥ ሸርሐ። ውዛረት ዐመል ወራዕዮት እጅትማዕየት ፈርዕ እቅሊም ዐንሰበ እግል ሕጉዛም ዓኢላት ወመረብየት የታይም ወምስኩናም አጀኒት እብ ንዋይ እግል አትሐደሮቶም ጅህድ ገብእ ህላ። እትለ ፈርዕ መስኡል መንገፎ መሕበራይ ጋራት አሰይድ ሚካኤል ተወልደ እግል ኤሪና እተ ለሀበየ ሐብሬ፣ ሕኩመት መሕበራይ መንገፎ መዋጥኒን እግል አድመኖት እብ አፍገረቶ በርናምጅ 79 ዓኢላት እብ ዝያድ 800 አልፍ ናቅፋ እብ ዐጣል ወባግዕ እብ ሐ ወእንሰ እበ እሉ ሐረያ ከም ልሳርሐ ትወዴ ህሌት እት ልብል ሸርሐ። እትላ ናይ አትሐደሮ ሽቅል አስክ እላ ሰማን ሙዲርያት ዲብ ፍዕል ከም ትረአት ሙዲርየት ሐጋት ህዬ ወሳይቅ እንዴ ዳላ ልሸቁ እግሉ ከምሰል ህላ ለሐበረ አሰይድ ሚክኤል፣ ለሽቅል ምን ጀሃዝ መሕበራይ ክዳማት እቅሊም ዐንሰበ ፈርዕ ውዛረት ዐመል ወራዕዮት እጅትማዕየት ጀብሀት ሸዕብየት እግል ዲሞቅራጥየት ወዐዳለት መሕበር አዋልድ አንሳት ኤሪትርያ እዳረት ወውዛረት ሐርስ ለተአሰሰት ልጅነት ዲብ ፍዕል ትርኤ ህላ። ለዓኢላት እት መናበረተን ተቅይር እንዴ አምጽአያ፣ ሀደፍ ለበርናምጅ ጀላብ እግል ልትዐወት ትሉሊት መታብዐት ከም ገብእ እተን እሙር ህላ። እሎም ለሰዳይት ገብአት እሎም እንክራት አዳም ለዐይን እተይ ሰበት ይዐለ እሎም ልትጻገሞ ከምሰል ጸንሐው እንዴ ዘክረው፣ እት ለተትሐዜ ደረጀት እግል ልብጽሖ እግል ልሽቀው ከምሰልቶም ሐቆለ አመርደው እበ ለገብአት እግሎም ሰዳይት ሐመደው። ዋልዴን ዲብ ውላዶም መትሐሳር ወፈዛዐት ድራሰት እተ ከምሰልሁመ ለትፋዝዕ ወለትናይት ፍካራት እግል ለአጠውሮ መስኡሊን ተናዚም ቤት ምህሮ ካልኣይት ደረጀት ዋርሳይ ይከአሎ ትፋቀዶ። መስኡል ተንዚም ሽኡን አካዳሚ መምህር ምሕረተአብ ገብረስላሴ እግል ኤሪና ዲብ ለሀበየ ሐብሬ፣ ነቲጀት ድራሰት እት ገበይ መራዐየት መታብዐት መዳርስ እብ ዓመት እብ ጀሀት ዋልዴን ለገብእ ጅህድ ፍንቲት ዋልዴን እግል ውላዶም አፍካር አምር እግል ለሆቦም ከም ወጅብ ተሐሰበ። ልጅነት ዋልዴን፣ እዳርይን ወሙሽተረከት ሳወ እንዴ ትከረው ምስል ሙደርሲን፣ ደረሰ ወመራዕየት ለወደው እጅትማዓት አትሳጅዖት ደረሰ ነቲጀት ውቅል ከምቡ ለሸርሐ መምህር ምሕረተአብ፣ እግል እሊ ለገብእ አትፋዝዖት ለአንበተያ መዳርስ እግል ልታብዓሁ ለከድመ እቱ ለጸንሐየ እብ ለትወቀለት ደረጀት እግል ለአተላሌሁ አትፋቀደ። መስኡል ፈርዕ መድረሰት ዋርሳይ ይከአሎ መምህር መሐመድ ዐሊ መሐመድ ስዒድ እብ ጀሀቱ፣ ሕኩመት መጃል ድራሰት ወድዩ ለህሌት ትርድት ፊራሮ እንዴ ሸርሐ፣ ምልእከት መድረሰት ዋርሳይ ይከአሎ እግል ደረሳ እግል ለትወቀለት ደረጀት ድራሰት በቃዓት እግል አዳልዩ ሰበት ቱ፣ እትሊ መጃል እሊ ለልትሐመድ ሽቅል ልትሸቄ ከም ህለ ወደሐ። እት ከርስ ሳወ ትረከብ ምነ እት ዐድነ ለትረከበ ናይ ካልኣይ ደረጀት መዳርስ ናይ 11 ድራሰቶም ለለአተምመው ደረሰ እንዴ ትከበተት እግል ኮሌጅ ለተአዳሌ መድረሰት ዋርሳይ ይከአሎ ለእብ ድሩስ ለተሀይቡ አምር እት ፍዕል እግል ልውዓል ከም ከድም ወኪል ኤሪና ሐበረ። ሸዐብ እት መትነፍዖት አድውየት እብ ዓመት ድድ ባክቴርያ ፍንቲት ለቡ ተፈሀም እግል ወቀሎት ለገብእ ነሻጣት ትሉሉይ እግል ልግባእ ሰብ መቅደረት ሕክምና ወሐርስ እት ዮም 29 ኖቨምበር እት ሙስተሽፋ ከረን ለተለገበት እጅትማዕ ትፋቀደው። እተ እብ ምናሰበት ድንያይ ሳምን ድድ ባክቴርያ ለትነዘመ እጅትማዕ አምር ሸዐብ እግል ወቀሎት እግል ልግባእ ለወጅብ ለትፋዝዑ በርናምጃት እተ ከምሰልሁመ እግል ልትነስኡ ለወጅብ ምስዳራት እብ ፋይሕ ተሀደገቱ። ኢዋጅብ አግቡይ መትነፋዕ ደዋ ድድ ባክቴርያ እምበል ቀራር ሰብ መቅደረት ደዋ ድድ ባክቴርያ መትነፍዖት እተ ከምሰልሁመ እብ ሰብ መቅደረት ለትቀረረው አድውየት ኢአትመሞት ምን እግል ልትሸነኩ ለቦም ከምቶም ለሐበራ መስኡል ፈርዕ ሰይደልያት እቅሊም ዐንሰባ ፋርማሲስት ሐጎስ ገር ሃይማኖት፣ እሊ ነሻጣት እሊ እግል አድውየት ምን ሽቅል በረ ለወዴም እተ ከምሰልሁመ ሕሙልየት ባክቴርያ ለለአደቅብ ከምቱ ሐበራ። አድውየት ድድ ባክቴርያ እት ሐይዋናት ወዐጭም ሕድ ለሸብህ ምሽክለት ከም ለአጀሩ ለሐበራ እት ፈርዕ ሐርስ በዐል መቅደረት ዐማር ዘርእ አሰይድ ዜናዊ ዑቅበአብ ጃቱ፣ ከህላት ባክቴርያ ለለአትአምሮት ሐይዋናት ወዓጩይ ወመትመዋን እብ ገበይ ቀላል እግል ልትዓለጆ ለወጅብ ሕማማት ላኬት ደረጀት ለለበጽሕ ወብቆት ለለአጀርር ሰበቱ መትአያስ ለለትሐዝዩ ጋር ከምቱ ሸርሐ። ሙሽተረከት እግል ሸዐብ እብ ትሉሉይ ተእሂል እግል ልነዝም እብ በረ ለትዘቦ አድውየት ናይ አዳም ናይ ሐይዋናት ወአዝረአት ዋጅብ መራቀበት እግል ትግባቱ፣ እግል ሐረስቶት ደዋ ምን ቅሩብ እብ ዐውል ራትዕ እግል ልትቀረብ ለልብል አራእ ቀርበ። መስኡል ፈርዕ ውዛረት ዓፍየት እቅሊም ዐንሰባ ዶክተር ከሰተ ብርሃን ሰለሙን፣ እት ደንጎበ ከህላት ድድ ባክቴርያ ላቶም አድውየት እብ ደረጀት ዓለም ለለአሻቅል ጋር ጋብእ ከም ህለ እንዴ ሸርሐ፣ አምር ሸዐብ እግል ዓብዮት እብ መዓወነት እግል ልትከደም ቱ፣ ነዳፈት ገሮብ ወድዋር እግል ልትዐቀብ፣ ርቁቱ ፍድኢት እግል ልትሀየብ ወመትነፍዖት አድውየት ድድ ባክቴርያም እግል ልንቀስ ልኢካሁ ቀደመ። ሸዐብ ድዋሩ ለልትረከብ አሳር እብ ዋጅብ እግል ልሕፈዝ ወእት አጅያል እግል ለአትሐላልፎ እብ ነሻጥ እግል ልትከደም እቱ መስኡለት ፈርዕ ዓዳት ወርያድ እቅሊም ግብለት በሐር ቀየሕ አሰይደ ሐዋ መሐመድ ምስል ስካን ጢዖ እተ ለወዴቶ እጅትማዕ ሐበረት። እተ ዐባይ ዓድ ሜርሐ ደያናት፣ እዳርይን ወብዕዳም ለሻረኮቱ እጅትማዕ፣ አህምየት ዐቂብ አሳር ወናይ ዓዳት ውርስ ለከስስ ፋይሕ ሸርሕ ለሀበት አሰይደ ሐዋ፣ እግል ገሌ ምኑ እት ወጠንያይ መሀረጃን እንዴ ቀርባም ሐዲስ ጂል እግል ለአምሮ ብሑሳት እግል ሊደው እቱ ከድም ምንመ ህላ፣ ዝያድ ላኪን እተ ለህለው ድዋራት እብ ዋጅብ እንዴ ተሐፈዘው እግል ልጽንሖ ከም ወጅብ ወደሐት። ሕፍዘት አሳር መስኡልየት ክሉ ሙጅተማዕ ከምቱ አትፋቀደት። ሜርሓይ ሽቅል እዳረት ሙዲርየት አርዐታም አሰይድ መሕሙድ ዐብደላ ብጃቱ፣ ሕፍዘት አሳር ሕፍዘት ታሪክ ወጅንስ ሰበት ቱ፣ ታሪክነ እግል ነአምር እተ ለመጽእ ተጠውር ዶር ዐቢ ሰበት ቡ፣ እት ሕፍዘቱ ወመራዐየቱ እግል ንተረድ ከም ወጅብ አፍሀመ። ስካን ሙዲርየት ናቅፋ እት ሙጅተማዕ ዓመተን ወእት አራስ አዋልድ አንሳት ህዬ ፍንቱይ እት ርሐን ወእት እዝ ለአጀር ለመድ እግል ነወኮት፣ እግል ሸነኮት ወእብ ሰበቡ ለመጽእ መሕበራይ መሻክል እግል አቅለሎት ዲብ ሐልፈ ሰኖታት ለሰጅል ዐውቴታት እግል ሕፍዘት ሰኒ ልሸቄ ቱ ከም ህለ ሸርሐው። መስኡለት መሕበራይ ክድመት መሕበር አዋልድ አንሳት ኤሪትርያ እተ እቅሊም አሰይደ ዘይነብ መሐመድ ዐሊ እግል ኤዝያይ ለመድ እግል ሸነኮት ገብእ ለጸንሐ ወእብ ዐቢሁ ህዬ መትወቀሎት ፈዛዐት ለአተጅሃ ምህሮ ፍገሪት ከም ዐለ እግሉ ሸርሐት። አሰይደ ዘይነብ እንዴ አትሌት፣ ለእግል መሕበራይ እቅትሳድየ፣ ዓፍየት ወዓመተን መቅደረት አዋልድ አንሳት ለለትሓውን ጋራት እብ ተማም ወአስክ በዴ ምን ጀዲድ እግል ኢለአቅብል ለገብእ ሽቅል ሕበር እግል ለአተላሌ ሸርሐት። እላ ክርን ገቢል ኤሪትርያ ተ። ዮም 28 ኖቨምበር እት ብዝሓት መዳይን ዕራቅ መረት እበ ቀንጸ ነዓር ፍንጌ መሲረት ወቅዋት አምን እበ ለቀንጸ ደግሽ ምን ለውሕዱ አርበዕ ነፈር ትቀተለው። እት መዲነት ናስርያ ግድቀት ምኸጠር ዲላቱ ክብሪ እት ሐንቲ መራቀበቶም ለአተው መሲረት እግል በሽትኖት ለትፈረረው አንፋር ቅዋት አምን እበ ለክፎ ፈረሳሳት ምን ልውሕዱ 25 ከም ትቀተለው፣ ብዕዳም ዐስሮታት ከም ተሓከረው ወሳይል እዕላም ለሐብሮ። ሕድ እበ ሸብህ እት ዓሲመት በቅዳድ እት መዲነት ነጀፍ ህዬ 10 መሲረት ከም ትቀተለው ሸርሐ። እግለ ነዓር ሸዕብ እግል ራቅቦት ለትፈረረ ዴሽ ዕራቅ እት ፋይሕ ክፋላት ላም ዐድ ወሱክ ቅወት እግል ሊዴ በርናምጅ ከም ቡ ሸርሕ ከበትላ ለትኬለመት ደም እግል ኢልትክዔ ለፈርህ ህላ። እብሊ እት ካልእ ሸሀር ዕዱይ ለህለ ነዓር ሸዕቢ አስክ እላም 350 ነፈር ከም ቀተለው ተቃሪር ዓፍየት ዕራቅ ወድሖ። ወዚር ካርጅየት ቱርክ መቭሉት ኮቭስኮግሉ እግል ርኢስ ፈረንሳ ኢማኑኤል ማክሮን መዓውናይ ረብሸት እት ልብል ሸከ ቀደመቱ። ወዚር ካርጅየት ቱርክ እለ ለቤላ እት መናሰበት ርኢስ ማክሮን ቱርክ እት ቅብለት ሶርያ ትወድዩ ለህሌት ፊራሮ ዴሽ እግል ተአብጥሩ እታ ለቀደመዩ ድቁብ ሊካ ከም ኢትከበተቱ እግል ተአትአምር ሰበት ሐዜቱ። ርኢስ ማክሮን ኦሮት ምነ ቱርክ እት ውጅዋ አራዲ ሶርያ ፊራሮ ዴሽ እንደ ወዴት እት ራስ ውላድ ሶርያ ወአክራድ ትወድዩ ለህሌት ለክፍ እግል ተአብጥር እብ ተሽዲድ ሊካሆም እንቀድሙ ለህለው ሩአሳ ግብለት ከምቱ ልትአመር። እሊማ ልግበእ እንዲኮን ቱርክ እግለ ሰብ ረብሸት ከም ተአምሮም ወምን አጥራፍ ሕዱድ እግል አርየሞቶም እት ብግስቱ ለህሌት ፊራሮ ዴሽ ከም ኢተአትካርሞ ሸርሕ ህሌት። ናይ ደንጎበ ከበር። ርኢስ ቺሌ ሰባስቲያን ፒኔራ እት ዐዱ ክልቅት ለህሌት ረብሸት ሸዐብ እግል አብጠሮት ዴሽ እግል ለአትፈርር ቀረራ። እብ አሳስ እሊ ለፈግረ ቀራር አንፋር ዴሽ ለእግል መደት ሸሀር ለአተላላ ናይ ሸዐብ ነዓር እብ ከዳማቱ እግል ለሀብ ለኢቀድረ መከሪ ጣይራት፣ መአሰሳት ዓፍየት፣ ናይ ከህረበት መሳንዕ ወብዕድ ብንየት ተሕትየት ሸዐብ እግል ለአትፈርሮ ከምቱ እሙር ህላ። ቅዋት ፖሊስ ወአምን እት ርኢስ መዲነት ሳንቲያጎም ለአስተብዳ ወእት ብዕዳት መዳይን ለተዐዳ ነዓር ሸዐብ ቀሊሉ እግል ለአብጥሮ ከም ኢቀድረው እት ልሸረሕ ህላ። መተንሴትና መክባ ዲብ ለታምላ ዘህየ ምስል ለተሌ ጽበጥ በራምጃትና ጸብሐት ኬር ወበርከት።